ဢေႃႈ မႂ်ႇသုင်ၶႃႈ။ ၸိုဝ်ႈၶႃႈၵေႃႈ ႁွင်ႉ ၸွႆႈမၼ်းတီးသေၼႃႇ ယူႇသႅၼ်ဝီ ဢႃႇယု 17 ၶႃႈ။ ဢေႃႈ တေႃႈလဵဝ် ၶႃႈလႄႈ တင်းၵေႃႈ ႁဝ်းတေမႃးလၢတ်ႈ သၼ်ထႅၼ်ႇ ဢၼ်လီသူၼ်ၸႂ် 10 ထႅဝ်ၶႃႈ။ ဢွၼ်တၢင်းၼႆႉ ၶႃႈႁဝ်းတေမႃးလၢတ်ႈ ၽၢႆႇတႆး ယဝ်ႉ ဢူၺ်းၵေႃႉၶဝ် တေၶိုၼ်းတွပ်ႇၽႃႇသၢင်းၵိတ်ႉ။ ပေႃးဝႃႈယဝ်ႉ ဢူၺ်းၵေႃႉၶဝ် တေၶိုၼ်းထၢမ်ၽၢႆႇတႆး ၶဝ်တေၶိုၼ်းတွပ်ႇၽႃႇသၢင်းၵိတ်ႉၶႃႈ။ ဢေႃႈ မိူဝ်ႈလဵဝ် ဢူၺ်းၵေႃႉၶဝ် တေမႃးၵပ်းသိုပ်ႇတူဝ်ၵၼ်ၶႃႈ။ Good morning, everyone. My name is Joshua. I live in Nong Hok. I'm 18 years old. ဢေႃႈ မိူဝ်ႈလဵဝ် ၶႃႈတေမႃးထၢမ်ၽၢႆႇတႆးၼႃႇၶႃႈ။ ၸွင်ႇတေလႆႈၵႂႃႇထူပ်းသူ မိူဝ်ႈသူပႆႇဢွၵ်ႇၵႂႃႇၼၼ်ႉ။ Do I have to meet you before you leave? ၵိၼ်ဝၢၼ်ဝၢၼ်။ Enjoy your meal. ထႆႇၶႅပ်းႁၢင်ႈပၼ်ႁဝ်းလႄႈ။ Take me a bottle. ဢေႃႈ ဢွၼ်တၢင်း ၶႃႈထၢမ်ၽၢႆႇတႆးယဝ်ႉ ၵမ်းၼႆႉ ဢူၺ်းၵေႃႉၶဝ် တေၶိုၼ်းမႃးထၢမ်ၽၢႆႇတႆး ၶဝ်တေၶိုၼ်းမႃးတၢတ်ႈၽၢႆႇဢင်းၵိတ်ႉၶႃႈ။ မၼ်းဢမ်ႇၸႂ်ႈလွင်ႈတႄႉ ယႃႇပေယုမ်ႇမၼ်း။ It's not true, don't believe it. သူၵႂႃႇၵိၼ်သင် ပေႃးၶဝ်ႈၼႆသူ။ What do you usually have for breakfast? ႁဝ်းဢမ်ႇယုမ်ႇဢၼ်ၼႆႉ မၼ်းဢမ်ႇပဵၼ်လႆႈ။ I don't believe it, it's impossible. ႁဝ်းထူပ်းၵူၼ်းဢၼ်လီသူၼ်ၸႂ် တီႈႁူင်းႁဵၼ်းယၢင်းပူးၼႆႉ။ We met some interesting people at the Yangpu. ယွၼ်ႉသင်သူဢမ်ႇလၢတ်ႈလွင်ႈတႄႉ။ Why don't you tell the truth? ဢေႃႈ ယိၼ်းၸူမ်းၶွပ်ႈၸႂ် ထွမ်ႇမၼ်း ဝီႇတီႇဢူဝ်ႇၼႆႉ ႁႂ်ႈပဵၼ်ၽူႈသုတ်းၶႃႈ။ Thank you so much.